በእንተ በረከቱ ለያሬድ እስመ ንሴፎ ኵልነ። ሀብተ በረከቱ ለያሬድ እስመ ንሴፎ ኵልነ፣ ይብጽሐነ ሀብተ በረከቱ ለያሬድ አቡነ በላትማ። ሀብተ በረከቱ ለያሬድ እስመ ንሴፎ ኵልነ፣ እስመ ንተሉ እስመ ነዐቅብ ኵልነ፣ ይብጽሐነ ሀብተ በረከቱ ለያሬድ አቡነ። አንቅሐነ ያሬድ ለዘኖምነ በጸሎትከ ቡራኬ። አንቅሐነ ያሬድ ለዘኖምነ በጸሎትከ ቡራኬ። እምንዋመ ሀኬት ዘልዮን፣ እምንዋመ ሀኬት ዘልዮን ወዘዳኅራዊ አውጣኪ። አንቅሐነ ያሬድ ለዘኖምነ በጸሎትከ ቡራኬ፣ እምንዋመ ሀኬት ዘልዮን ወዘዳኅራዊ አውጣኪ። መራሔ ብዙኃን ያዕቆብ፣ መራሔ ብዙኃን ያዕቆብ አሰርገዋ ለዘደብረ ማርቆስ ምድር። መራሔ ብዙኃን ያዕቆብ አሰርገዋ ለዘደብረ ማርቆስ ምድር፣ በዘቃለ ወንጌል ስብከት ወቅኔ ጽጌያቲሁ ለክብር። መራሔ ብዙኃን ያዕቆብ አሰርገዋ ለዘደብረ ማርቆስ ምድር፣ በዘቃለ ወንጌል ስብከት ወቅኔ ጽጌያቲሁ ለክብር። አመ ቃለ ትንቢት፣ አመ ትንቢተ ሕግ አቅደሙ ጳጳሳት ነቢያተ ኦሪት አሐቲ። አመ ትንቢተ ሕግ አቅደሙ ጳጳሳት ነቢያተ ኦሪት አሐቲ። እግዝእተ ብፁዕ አብርሃም ቡራኬ ኆኅተ ምሥራቅ ይእቲ በላት እንጂ አንተ። አመ ትንቢተ ሕግ አቅደሙ ጳጳሳት ነቢያተ ኦሪት አሐቲ። እግዝእተ ብፁዕ አብርሃም፣ እግዝእተ ብፁዕ ያዕቆብ ቡራኬ ኆኅተ ምሥራቅ ይእቲ። ምስጢራተ ወንጌል ኪሩቤል፣ ምስጢራተ ወንጌል ኪሩቤል ታሕተ እገሪሁ ገረሩ። ያዕቆብ፣ አብርሃም፣ ዘካርያስ አምጣነ አዘዘ ወእሉ ተፈጥሩ አትላትም አንተ። ምስጢራተ ወንጌል ኪሩቤል ታሕተ እገሪሁ ገረሩ። ዘካርያስ፣ ያዕቆብ፣ አብርሃም፣ ያሬድ በአምጣነ አዘዘ ወእሉ ተፈጥሩ። ምስጢራተ ወንጌል ኪሩቤል ፈቃዶ ለእግዚአ ኵሉ ይግበሩ ነው። አመ አመ ወጠነ ያሬድ፣ አመ አመ ወጠነ ያሬድ ለእግረ ያሬድ ፍኖቶ ዕፄ ምድር መንበረ ድንጋሌ ምሳሌ ኮነቶ አትለውም አንተ። አመ አመ ወጠነ ያሬድ ለእግረ ያሬድ ፍኖቶ ዕፄ ምድር መንበረ ድንጋሌ ምሳሌ ኮነቶ ለያሬድ ያሬድ ቀዊሞ ታሕተ ዕፀ ጎጃም ባሕቲቶ። ቤተ ክርስቲያን ተርኅወት፣ ቤተ ክርስቲያን ተርኅወት በዘተናገረ ያሬድ ቤተ ክርስቲያን እንዘ ባሕቲታ። ብቻዋን ናት የቀረች። ቤተ ክርስቲያን ተርኅወት በዘተናገረ ያሬድ ቤተ ክርስቲያን እንዘ ባሕቲታ፣ ለቤተ ክርስቲያን ቅድስት እስመ ያሬድ መሠረታ በለው አንተ። ለቤተ ክርስቲያን ቅድስት እስመ ያሬድ መሠረታ፣ ወበውሳጤሁ ይሄሉ ድምፀ ዜማሁ ለያሬድ እንዘ ይሰማዕ ውስቴታ። ጥንቱም ያሬድ ነው፣ አሁንም ያሬድ ነው። ቤተ ክርስቲያን ተርኅወት በዘተናገረ ያሬድ ቤተ ክርስቲያን እንዘ ባሕቲታ፣ ለቤተ ክርስቲያን ቅድስት እስመ ያሬድ መሠረታ፣ ወበውሳጤሁ ይሄሉ ድምፀ ዜማሁ ለያሬድ እንዘ ይሰማዕ ውስቴታ። እግዚአ ምሉአ ርኅራኄ ወሣህል፣ ምሉአ ርኅራኄ ወሣህል እምኔነ ለነ ኢትሚጥ ኪዳነከ ወኢታርኅቅ አንተ እምኔነ ምሕረተከ አትላትም አንተ። ወኢታርኅቅ አንተ እምኔነ ምሕረተከ። ቃለ ቡራኬ ብዙኃ በእንተ ፍቁር አብርሃም ወበእንተ ይስሐቅ ቍልዔከ አትለውም? ወበእንተ ሚካኤል ቍልዔከ። ሳቅ ይወጣል እዚያ ላይ። ምሉአ ርኅራኄ ወሣህል፣ ምሉአ ርኅራኄ ወሣህል እምኔነ ለነ ኢትሚጥ ኪዳነከ ወኢታርኅቅ አንተ እምኔነ ምሕረተከ። ቃለ ቡራኬ ብዙኃ በእንተ ፍቁር አብርሃም ወበእንተ ሚካኤል ቍልዔከ። እሺ፣ እምደዌነ ተቃርኖ፣ እምደዌነ ተሌልዮ፣ እምደዌነ ተቃርኖ ለትፈውሰነ ያሬድ ወተራድአነ እንከ እስመ ለከ ክብረ ጵጵስና ሀብተ ፈውስ ብከ አትለው። እስመ ለከ ክብረ ጵጵስና ሀብተ ፈውስ ብከ እምኀበ ፈጣሪ ሲኖዶስ ድኅረ ሥልጣነ ነሣእከ መናፍስተ አይሁድ ታውፅእ በቃለ አፉከ ለትፃኡ እንዘ ትብል ለሊከ ፃኡ መናፍስት ርኩሳን ተባሉ። እምደዌነ ተቃርኖ፣ እምደዌነ ተባርዮ ለትፈውሰነ አብርሃም ወተራድአነ እንከ እስመ ለከ ክብረ ጵጵስና ሀብተ ፈውስ ብከ እምኀበ ፈጣሪ ሲኖዶስ ድኅረ ሥልጣነ ነሣእከ መናፍስተ አይሁድ መናፍስተ ጌጋይ ታውፅእ በቃለ አፉከ ለትፃኡ እንዘ ትብል ለሊከ። ያሬድ መንገሌሃ፣ ያዕቆብ መንገሌሃ፣ አብርሃም መንገሌሃ፣ ያዕቆብ መንገሌሃ፣ ለሀገረ ስብከት ሶበ ቀርበ ወሶበ አስመከ ያሬድ ምስሌሃ ለእመ ያሬድ ባሕቲቱ አንፈርዐጹ አድባረ ጎጃም ወሰገዱ ሎቱ አትለውም አንተ። አብርሃም ያዕቆብ መንገሌሃ ለሀገረ ስብከት ሶበ አስመከ፣ ለሀገረ ስብከት ለሀገረ ጎጃም ሶበ ቀርበ ወሶበ አስመከ ያሬድ ምስሌሃ ለእመ ያሬድ ባሕቲቱ አንፈርዐጹ አድባረ ጎጃም ወሰገዱ ሎቱ። ወድኅረ ወጠነ ወአመ ወጠነ ያሬድ መድኃኒ ኀቢሮተ ርሑቅ ፍኖቱ አመ አጽሐቅዎ ለውእቱ ሊቀ ጳጳሳት ገብሮሙ አእባነ ታሕቱ ለአግማል ምስጢራት ኀምስቱ አትለውም አንተ። ያሬድ መንገሌሃ ለብሔረ ጎጃም ሶበ አስመከ፣ ሶበ ቀርበ ወሶበ አስመከ ያሬድ ምስሌሃ ለእመ ያሬድ ባሕቲቱ አንፈርዐጹ አድባረ ጎጃም ወሰገዱ ሎቱ። ወድኅረ ወጠነ ያሬድ መድኃኒ ኀቢሮተ ርሑቅ ፍኖቱ አመ አጽሐቅዎ ለውእቱ ሊቀ ጳጳሳት ገብሮሙ አእባነ ታሕቱ ለአግማል ምስጢራት ኀምስቱ። አንተ ያሬድ ምሁራኒከ፣ አንተ ያሬድ ምሁራኒከ ዲበ ምድረ ጎጃም ይክሕዱ ወኢያግመሩ ያርምሙ። አንተ ያሬድ ምሁራኒከ ዲበ ምድረ ጎጃም ይክሕዱ ወኢያግመሩ ያርምሙ አኰቴተ ወስብሐተ ብዙኃነ አምጣነ መሰጠ ለድምፅከ ጣዕሙ አትለውም። አንተ ያሬድ ምሁራኒከ ዲበ ምድረ ጎጃም ይክሕዱ ወኢያግመሩ ያርምሙ አኰቴተ ወስብሐተ ብዙኃነ አምጣነ መሰጠ ለድምፅከ ለቃልከ ጣዕሙ። ዲበ ምሁራነ ጎጃም በይኔከ መንገሌከ ቀሪቦሙ ምሁራነ ጎጃም ሠናይተ በትረ እዴሆሙ ከመ በእዶሙ ነሥኡ ምሁራነ ጎጃም ኵሎሙ ምሁራነ ጎጃም ሠናይተ በትረ እዴሆሙ። አንተ ያሬድ ምሁራኒከ ዲበ ምድረ ጎጃም ይክሕዱ ወኢያግመሩ ያርምሙ አኰቴተ ወስብሐተ ብዙኃነ አምጣነ መሰጠ ለድምፅከ ጣዕሙ። ምሁራነ ጎጃም በይኔከ መንገሌከ ቀሪቦሙ ምሁራነ ጎጃም ሠናይተ በትረ እዴሆሙ ከመ በእዶሙ ነሥኡ ምሁራነ ጎጃም ኵሎሙ ምሁራነ ጎጃም ዐባይ በትረ እዴሆሙ። ማየ ቅድስና ወንጽሕ ቴዎፍሎስሃ፣ ማየ ቅድስና ወንጽሕ ቴዎፍሎስሃ እምድኅረ ጎጃም ረከበት እስከ ነረወዩ ሥረዊሃ፣ እስከ ነረወዩ ሥረዊሃ። ማየ ቅድስና ወንጽሕ ቴዎፍሎስሃ ዘካርያስሃ እምድኅረ ጎጃም ረከበት እስከ ነረወዩ ሥረዊሃ ጳጳሳተ ሥርዓት ወሕግ ዘየኀሥሡ ኪያሃ አመ ዐለዉ ወወረዱ ኀበ ተኵሉ ብሔረ ጎጃም ዘጥዑም ፍሬሃ። በለው፣ ፍሬው እዚህ ነው ያለ። ኀበ ተኵሉ ብሔረ ጎጃም ዘጥዑም ፍሬሃ ወዘትሁብ በረከተ ለብሔረ ጎጃም ተክል ፍሬሃ በበጊዜሃ፣ ፍሬሃ በበጊዜሃ። ወብሔረ ጎጃም ተክለ ያሬድ ሶበ አልጸቀ ዕድሜሃ ዝናመ ቴዎፍሎስ አመ ዘንመ አመ ነጥበ ወወረደ መልዕልቴሃ ለብሔረ ጎጃም ተክል ድኅረ ፈረየት ለሊሃ ፍሬ ተክለ ያሬድ በረከተ።